ಕುಂಭತ ಗಣಪತಿ ದೇವರನ್ನು ಉಂಬದೀದು ಮೂಡಾಯದ ಅಧಿಕಾರ ಪತೊಂದು ಬೈದಿನ ಒಡೆಯ ಮಂಜುನಾಥಂದುಂಬುದು ಜಲತೂತು ನೆಲೆಯಾತಿ ನಪ್ಪೆ ಉಲ್ಲಾಲ್ದಿ ಎಂದುಂಬುದಿ ಗೋಳೂರು ಜಾರಂಜಾಯ ಪರಿವಾರ ದೇವರನ್ನು ತುಂಬುದಿ ಅಂಚೆನೆ ಪಾದೆಮನೆ ಕಲ್ಲುಟ್ಟಿ ಅಪ್ಪೆನ್ನು ತುಂಬುದಿ ಒಂದು ಗ್ರಾಮದ ಅಧಿಕಾರದ ಪಂಚಲಿಂಗೇಶ್ವರನ ತುಂಬುದಿ ಒಂದು ಅಂಚೆನೆ ಉರುವದ ಅಪ್ಪೆರನ್ನು ತುಂಬುದಿ ಒಂದು ಅಪಗ ಧರ್ಮದೇವತೆಯನ್ನ ಧರ್ಮದೇವೇರಾಯನಂಚಿನ ಕುಲದೇವೇರಾಯನಂಚಿನ ಕರೆಕಾಪುನ ಬಬ್ಬುಸ್ವಾಮಿ ಪರಿವಾರ ದೇವರು ಎಂದುಂಬುದು ಅಂಚೆನೆ ಈ ಕ್ಷೇತ್ರದ ನಾಗದೇವರು ಅಂಚಿನ ಅಪ್ಪರಕ್ತೇಶ್ವರಿ ಕ್ಷೇತ್ರಪಾಲಿನ ಒಲಿಗರಾಜನ ತುಂಬುದಿ ಒಂದು ದಾದನ ಇನಿ ತಾನೆ ದಿನಕ್ಕೆ ಈ ಒಂದು ಕ್ಷೇತ್ರದ ಬಾರ್ಡರ್ ಪನ್ಪುನ ಒಂದು ಸಿನಿಮಾ ಮುಹೂರ್ತ ಒಂದು ಈ ಸಿನಿಮಾಡು ಮಲ್ಪುನ ಪ್ರತಿ ಒಂಜಿ ಕಲಾವಿದರೆಗಿಲ್ಲ ಒವೇ ಒಂಜಿ ಕುಂದು ಕೊರತೆ ದೋಷ ಬರಂದಿಲ್ಲಕ್ಕೆ ಮಲ್ಪುನಾಥ ದಿನದ ಒಂಜಿ ಶೂಟಿಂಗ್ ಆವಡು ಇಂದಿನ ಚಿತ್ರೀಕರಣ ಎಡ್ಡ ರೀತಿಯ ನಡಪು ಲೆಕ್ಕ ಒವೇ ಒಂಜಿ ಬಾಧಕ ಬರಂದ ಲೆಕ್ಕ ಎಂಟ್ಲಿಗೆ ಎಡ್ಡ ರೀತಿಯ ಅನುಗ್ರಹ ಮಲ್ತು ಕೊರೋಡು ಬಂದೆಗಳು ಭಕ್ತಿಯ ಪ್ರಾರ್ಥನೆ ಗ್ರಾಮದ ಅಧಿಕಾರದ ಬಬ್ಬು ಸ್ವಾಮಿನ ತುಂಬುದಿ ಒಂದು ಈ ಕ್ಷೇತ್ರದ ನೆಲೆಯನ್ನು ನಾಗದೇವಿ ಅಂಚೆ ಅಪ್ಪರಕ್ತೇಶ್ವರಿ ಕ್ಷೇತ್ರಪಾಲಯನ ಗುಲಿಗೆಲ ಅಕ್ಲಿನ್ ಗುಲಿಗರಾಜನು ತುಂಬುದಿ ಗುರು ಹಿರಿಯರೇ ಕೊಂಚ ವಂದನೆ ಮಲ್ತೊಂದು ಹೆಂಚಿನ ದಶದೋಷಲಿತ್ತನ ತಟ್ಟುಪಾರಾದ ಆಪುನ ಕಾರ್ಯಭಾಗವನ್ನು ಪುರ್ಲುಡು ಮಲ್ಪಾದು ಕೊರೋಡು. ನಮಸ್ಕಾರ, ಯಾ ರಮೇಶ್ ಕುಪ್ಪಳ್ಳಿ ಬಂದರೆ ಶ್ರೀ ಕ್ಷೇತ್ರಡು ಇನ್ನೊಂಜಿ ಬಾರ್ಡರ್ ಪಂಪಿನ ಕಿರು ಚಿತ್ರದ ಮೂರ್ತ ಆದ ವಾಸುದೇವ ಪೊಣ್ಣಕ್ಕ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಂತೂರು ಮುಗಿಲ ನಿರೆಂಡು ವಕ್ರತುಂಡ ಸಿನಿ ಕ್ರಿಯೇಷನ್ಸ್ ಬ್ಯಾನರ್ ದಡಿಟ್ಟು ರಜನಿ ಮೋಹನ್ ಮೇರ್ನ ನಿರ್ಮಾಣಡು ಅಂಜನೆ ತುಳುನಾಡ ಕಲಾಬ್ರಹ್ಮೆ ಪಂಪಿನ ಪುಗರ್ತೆ ಪಡೆಯಿನ ಜಿ ಎ ಬೋಳೂರು ಮೇರ್ನ ನಿರ್ದೇಶನಡು ಮೂಡ್ದು ಬಯ್ಯರುಂಡು ಬಾರ್ಡರ್ ಪಂಪಿನ ಕಿರುಚಿತ್ರ ಇನಿ ಮೂರ್ತಾಂಡು ಅರೆ ಆಯ್ನದು ಬೇಗ ಯೂಟ್ಯೂಬ್ಡು ಈ ಕಿರುಚಿತ್ರ ಮೂಡ್ದು ಬರ್ಕೊಂಡು ಮತ್ತೆಲ್ಲ ತೂದು ಸಹಕಾರ ಕೊಡು ಬಂದು ಯಾನ ಕೇಳಲೆ ಸೊಂದು. ನಮಸ್ತೆ ಮಾತಾಡಿಲ್ಲ, ಯಾನಿಕ್ಲ ರಾಜೇಶ್ ಕಣ್ಣೂರು ಮಾತಾಡೋದಿಲ್ಲ. ವಕ್ರತುಂಡ ಸಿನಿ ಕ್ರಿಯೇಷನ್ ಮುಕುಳ ಬ್ಯಾನರ್ದಲ್ಲಿಟ್ಟು ಎನ್ನ ಆತ್ಮೀಯ ಮಿತ್ರರ ನಂಚಿನ ತುಳುನಾಡ ಕಲಾಬ್ರಹ್ಮೆ ಪಂಪಿನ ಬಿರುದು ಪಡೆಯ ನಂಚಿನ ಜಿ ಎ ಬೋಳೂರ್ ಮೇರ್ನ ತಕ್ಷಣ ನಿರ್ದೇಶಕರು ಬಾರ್ಡರ್ ಪಂಪಿನ ತುಳು ಟೆಲಿಮೂವಿ ಇನ್ನು ಮೂರ್ತಾಡು ಅಂದರೆ ಆಯ್ನಾಥ ಬೇಗ ನಮ್ಮ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆಗಿರೋದು ಪೂರೆಲ್ಲ ತುಲೇ ಸಪೋರ್ಟ್ ಮಾಡ್ತಲೇ ಶೇರ್ ಮಾಡ್ತಲೆ ಎನ್ನ ಕಡೆ ಎಂಟೈರ್ ತಿಂಗಳು ಆಲ್ ದ ಬೆಸ್ಟ್. ನಮಸ್ಕಾರ, ನಾನು ಡಾಕ್ಟರ್ ಕಾಸರಗೋಡು ಅಶೋಕ್ಕುಮಾರ್. ವಿಷಯ ಏನಪ್ಪ ಅಂತ ಹೇಳಿದರೆ ತುಳುನಾಡ ಕಲಾಬ್ರಹ್ಮ ಜಿ ಎ ಬೋಳೂರ್ ನಿರ್ದೇಶನದಲ್ಲಿ ಸದ್ಯದಲ್ಲೇ ಮೂಡಿಬರಲಿರುವಂತಹ ಬಾರ್ಡರ್ ಎನ್ನುವಂತಹ ಕಿರುಚಿತ್ರದ ಮುಹೂರ್ತ ಇವತ್ತು ಈ ಸಾನ್ನಿಧ್ಯದಲ್ಲಿ ನೆರವೇರಿದೆ. ಸದ್ಯದಲ್ಲೇ ಇದು ಯೂಟ್ಯೂಬ್ ಚಾನಲ್ನಲ್ಲಿ ಬಿಡುಗಡೆ ಆಗಲಿಕ್ಕಿದೆ. ನೀವೆಲ್ಲರೂ ಈ ಕಿರುಚಿತ್ರವನ್ನು ನೋಡಬೇಕು, ಲೈಕ್ ಮಾಡಬೇಕು, ಕಮೆಂಟ್ ಮಾಡಬೇಕು, ಶೇರ್ ಮಾಡಬೇಕು, ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಕಲಾವಿದರನ್ನು ಪ್ರೋತ್ಸಾಹಿಸಬೇಕು ಎಂಬುದಾಗಿ ನಾನು ಕೇಳಿಕೊಳ್ತೇನೆ. ನಮಸ್ಕಾರ.